Academy of Art, Culture and Languages Leh और लद्दाख थिएटर ऑर्गेनाइजेशन ने world theatre day मनाया। इस हवाले से लोत्सावा ऑडिटोरियम हॉल में एक तकरीब का इनेकाद किया गया। हिल काउंसिल लेह के chairman advocate Tashi Gyalson chief guest रहे। लद्दाख चेमन्याम सिरिंग नामग्याल और guest of honour थे और एलटीओ के मेंबर और आर्टिस्ट भी शामिल हुए। ग्योरजा नाम से एक स्किट भी पेश किया गया। हिल काउंसिल के चेयरमैन ने एलटीओ और आर्टिस्ट की सताइश की। डायरेक्टर एलटीओ मिफाम ओस्टाल और नायब सदर लोबजांग न्यांतक ने भी इस मौके पर खिताब किया। མཆོག་ནང་ཡིན་ན་དེ་རིང་གྲ་སྒྲིག་མཛད་ཅེས་སི་ཕི་ཡ་རོགས་མཛད་ཅེས་ལ་སྙིང་ཐག་པ་ནས་ཐུགས་རྗེ་ཆེ་གསར་སྤེལ་པ་ལྷན་རྒྱས་ལའང་ཞུ་ཞུ་ཡིན། ངས་མང་པོ་ཞིག་ང་ཞུ་ཅེས་སང་མེད། འི་ཙོགས་སེ་གར་སྟེགས་ཞུ་ཅེས་སང་མེད་ཅེས་ཞུ་ན། ང་ཏང་ལ་དྭགས་དུས་རྒྱུན་དུ་ང་ཏང་ཞུ་ད་ནོག། ང་ཏང་ཤེས་རིག་ཕྱུག་པོ་ཡིན། ཕུན་སུམ་ཚོགས་པ་ཡིན་ཞུས་ཏེ་ཡང་ང་ཏང་ཤེས་རིག་པོ་བསྡུས་བཏང་ན་རིག་གནས་བཅུའི་ནང་ང་ང་ཏང་བསྡུ་བ་ནོག། ཆེ་བ་ལྔ། བཟོ་གསོ་བ་སྒྲ་ཚད་མ་ནང་དོན། དེ་ནང་ནས་ཆུང་བ་ལྔ། སྙན་ངག་མངོན་བརྗོད་ཟློས་གར་རྩིས་སྡེབ་སྦྱོར་ཞུས་ཏེ། ཨོར་ག་ནའི་ཟེ་ཤན་ནི་ང་ཏང་པྲེ་སི་ཌེནཊ་གཙོས་པའི་ང་ཏང་མེམ་བར་ལྷན་རྒྱས་དེ་ནི་དམིགས་བསལ་ལས་ཁག་ཅན་བཅོས་ཏེ་དེ་ནི་དེ་རིང་ཨར་ཊིསྚ་ཉེ་ཞ་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ་ན་བཀའ་དྲིན་ཆེ་ཞུ། བདེན་པ་མ་པ་ཝར་ཕུལ་པར་ཕོར་མེན་སི་ཞིག་ཉེ་ཞའི་ཀ་དེ་རིང་གཟིགས་ཤེས་ལ་སལ། མ་མ་དྲག་པོ་སི་ཊེཇ་པར་ཕོར་མེན་སི་འདུག། མ་མེ་སེཇ་དྲག་པོ་ཞིག་ཡོད། ཟློས་གར་བོ་ཉེ་ཞའི་ཀ་ཆེ་འདུག་ན་བོརས་ངས་ཡང་སྐྱར་ཉེ་ཞ་བཀྲ་ཤིས་བདེ་ལེགས་ཞུ། འོ་བདེན་པ་རང་ཨི་པ་ངོ་ཚལ་ཚར་ནང་ཁོ་ནས་ཊིམ་མ་ཙམ་ཞིག་སྟོད་པ་བཏང་ན་ང་ཏང་བདེན་པའི་ཌི་ཟརབ་འདུག་ཡ་ལེ། ཨོལ་ད་ང་ཏང་ཙམ་ཞིག་ཨེ་པྲི་སི་ཨེ་ཤན་བཏང་ན་ཨི་པ་ངོ་ཚལ་ནང་ཁོ་ནས་ཊིམ་མ་ངས་ཞུ། ཅི་ཟེར་ན་གི་ཟློས་གར་བོ་ཕུན་སུམ་ཚོགས་པའི་རིག་གནས་ཤིག་ག་ཐེ་འདུག་ག། ཀ་བོའི་ནང་བི་ཞུ་ཨལ་ཨརཊས་ཚང་མ་ཡོད་མཁན། ཀ་བོའི་ནང་པར་ཕོར་མིང་ཨརཊས་ཚང་མ་ཡོད་མཁན། དེ་མན་པ་སྐད་རིགས་ཚང་མ་ཡོད་པ་ཚང་མ་དེ་ནས་ཀོ་ཨོ་པ་རེ་ཊིབ་ཨརཊ་ཕོམ། ཀོམ་པི་ལིཊ་ཨརཊ་ཕོམ་ཅིག་ཐེས་པ་སང་ན་འཛམ་གླིང་དེ་ཕི་ལོ་སོ་ཕར་གུན་ནས་གྷི་རིག་གི་ཕི་ལོ་སོ་ཕར་གུན་ནས་རོ་མ་ནི་ཕི་ལོ་སོ་ཕར་གུན་ནས་ཨིན་ཌི་ཡན་ཕི་ལོ་སོ་ཕར་གུན་ནས་ཐུགས་བསམ་སལ་ཏེ་ཟློས་གར་ལ་མ་ནང་སལ་ཏོ་བ། ལ་དྭགས་ལས་ཡིན་ན་རང་སྐྱོང་ཚོགས་པ་དང་དེ་ནས་ཉེ་ཞ་རང་ཤེས་རིག་ལས་སྡེ་ཡ་དེ་ན་ཐོག་ལ་ཨེར་ཊི་ཨུ་ཟུང་འབྲེལ་ལ་དེ་ནས་དེ་རིང་ཡིན་ག་ང་ཏང་མ་པར་ཕོར་མེན་སི་ཞུ་ནང་ཡ་ཟློས་གར་དེ་ནས་མ་ཁག་ཅིག་མ་བདེ་མོ་ཞིག་ཡང་ཚང་མས་སན་ཏེ་ནོག། དེ་ནས་དེ་བའི་ཚོགས་གཙོ་དེ་ནས་ཐུགས་རྗེ་ཆེ་ཞུ་བ་ལ་དེ་རིང་གི་ཚོགས་གཙོ་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་སྐུ་མདུན་ལས། དེ་ནས་རྩིས་པའི་སྐུ་མགྲོན་པ་དེ་ནས་ང་ཏང་སྤྱི་འཐུས་ལ་དྭགས་སི་སྤྱི་འཐུས་འཇམ་དབྱངས་རྣམ་རྒྱལ་སྐུ་མདུན་ལས། དེ་ན་ཐོག་ལ་ལ་དྭགས་རང་སྐྱོང་ཚོགས་པའི་དེ་ནས་འཛིན་སྐྱོང་ལྷན་རྒྱས། དེ་ན་ཐོག་ལ་ང་ཏང་སྤྱི་འཐུས་ལྷན་རྒྱས་ཉེ་ཞ་ཚང་མ་ལ་དུས་མ་དྲག་པོ་ན་ཕིང་ང་མཛད་དེ་དེ་རིང་ག་སྐྱོད་ཅེས་པ་སྙིང་ཐག་པ་ནས་དེ་ནས་ལ་དྭགས་ཟློས་གར་ཚོགས་པའི་ཕྱོགས་ནས་ཐུགས་རྗེ་ཆེ་བཀའ་དྲིན་ཆེ་ཞུ། और फिलहाल एक छोटा सा ब्रेक लेते हैं। ब्रेक के बाद खबरों का सिलसिला जारी रहेगा।